བླ་མ་གུ་རུ་གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་དབྱིངས་ལྟར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། བདག་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ། ག་ཟུག་ང་དང་བུ་ཚར་ཀ་ནི་བདུན་ཞག་གུན་ནི་ནང་ང་བླ་མ་དགེ་བའི་བཤེས་གཉེན་མང་པོས་དེ་རིང་འདི་ཁ་གསུང་ཆོས་མ་མང་པོ་སལ་ལ་མཛད་དེ་ཡོད་དེ་ནོག། དེ་ན་ཙོགས་ལ་ཉེ་ཞ་གསུང་ཆོས་ཞུ་མཛད་མཁན་ནི་ཆོས་གྲོགས་གུན་ནི་ཙམ་ཞིག་དགེ་བ་བསགས་ཏེ་ཡོད། དེ་ནི་དེ་ཚང་མ་གཞན་དོན་དུ་བསྔོ་བའི་དམིགས་པ་ནང་རགས་ཏེ། དེ་ནི་དེ་རིང་ང་དང་འདི་ཞག་གོ་མ་གྲུབ་མཐའ་རིན་ཆེན་ཕྲེང་བའི་ཕྱག་དཔེའི་ནང་ནས་གྲུབ་མཐའི་སྐོར་ལ་མང་ཉུང་ཅིག་ཞུས་ཏེ་ཡོད་པིན། སོང་པ་དེ་ན་ཙོགས་ལ་ད་ན་ཡང་སྐྱར་ང་དང་འདི་ཁ་ནས་མཐུད་དེ་གྲུབ་མཐའི་སྐོར་བོ་མང་ཉུང་ཅིག་ཞུ་ཅེས་ཡིན་ནོག། ད་ཚང་མའི་སང་ཁག་ཆེ་ཤོས་པོ་འདི་ཞག་ང་དང་གྲུབ་མཐའི་ཕྱག་དཔེའི་ནང་ང་ག་ཟུག་གི་གྲུབ་མཐའ་ཟེར་མཁན་ནི་འི་དཔེ་ཆ་ཁྱེར་ཏེ་ན་ཁུངས་ཡོད་མཁན་ནི་དཔེ་ཆ་ཞིག་ནོག། མེན་ནེ་ཡིན་ན་ཟུག་ང་དང་རང་ཐད་ཅོས་སེ་རྩོམ་བཏང་མཁན་ཅིག་ནང་བཤད་བཏང་མཁན་ཅིག་དེ་ཟུག་ཞིག་མེན་ན་མེན་ནོག་མོལ་ཏེ་འདུག་ཧ་ལ་ལེ། ག་ཟུག་གི་ད་ན་ལང་ཀར་གཤེགས་པའི་མདོ་ནི་ནང་ང་། ང་ཡི་ཆོས་ཚུལ་རྣམ་གཉིས་ཏེ། བསྟན་པ་དང་ནི་གྲུབ་མཐའོ། བྱིས་པ་རྣམས་ལ་བསྟན་པ་དང་། རྣལ་འབྱོར་པ་ལ་གྲུབ་མཐའོ་གསུངས་སེ། ད་དོན་དག་པོ་ཁྱེར་ཏེ་ནང་ད་ན་ག་ཟུག་གི་སངས་རྒྱས་སི་གསུང་བ་མཛད་མཁན་ནི་ཆོས་པོ་ལ་ཁག་གཉིས་ཡོད་མོལ་ཏེ། གཅིག་གཅིག་པོ་ཁྱེར་ཏེ་ན་བསྟན་པ་ཟེར་མཁན་ཅིག་ཡིན། གཅིག་གཅིག་པོ་གྲུབ་མཐའ་ཟེར་མཁན་པོ་ཡིན་མོལ་ཏེ་ནོག་ཧ་ལ་ལེ། སོང་པ་ད་དེ་ནང་ནས་བསྟན་པ་ཟེར་མཁན་པོ་སུས་ཕི་ཡ་བཤད་དེ་ཟེར་ན། ག་ཟུག་ང་དང་ཆོས་སི་གནས་ཚད་དེ་ཙམ་རྒྱལ་ལ་མེད་མཁན། ཡང་ན་ང་དང་རིག་པའི་གནས་ཚད་དེ་ཙམ་རྒྱལ་ལ་མེད་མཁན་གུན་ལ་བསྟན་པ་ཟེར་རེ། དེ་ནས་ང་དང་ཆོས་སྤྱི་ཡོངས་ནས་ག་ཟུག་ཅིག་ཡིན་མིན་ཟེར་མཁན་ནི་སྐོར་བོ་བཤད་དེ་ཡིན་མོལ་ཏེ། ད་ན་ང་དང་རིག་པའི་གནས་ཚད་རྒྱལ་ལ་ཡོད་མཁན། ཆོས་སི་ང་དང་གནས་ཚད་གུན་ནང་རྒྱལ་ལ་ཧ་གོ་མཁན་གུན་ལ་གྲུབ་མཐའ་ཟེར་མཁན་པོ་བཤད་ཅེས་ཡིན་མོལ་ཏེ་ཀྱག། སྐྱོད་པ་ས་ནས་ད་ནི་ང་དང་ད་དེ་ཙོགས་གྲུབ་མཐའ་བོ་ལའང་ཕེ་སེ་ཁྱེར་ར་ཅིག་གྲུབ་མཐའ་ཡིན་ན་ཟུག་གི་ཁྱེར་ཏེ་ན་ང་དང་གྲུབ་མཐའི་ནང་ང་དད་པ་འཛུལ་ལེ་ཡོད་མཁན་ཅིག་ནང་གྲུབ་མཐའ་ནང་མ་འདྲེས་པ་ཡོད་མཁན་ནི་ཁག་གཉིས་ཡོང་ཅེས་ནོག་མོལ་ཏེ། དོ་ལ་དེ་ང་དང་དག་ས་ཆོས་ཁ་དེ་ནང་ང་གྲུབ་མཐས་བློ་བསྒྱུར་བ། གྲུབ་མཐས་བློ་མ་བསྒྱུར་བ་མོལ་ཏེ། སོང་པ་ས་ན་ད་ང་དང་གྲུབ་མཐའ་ཁོ་རང་པོ་ག་ཟུག་ག་ཡོང་དགོས་ས་ནོག་ཟེར་ར་ཅིག་ནང་གྲུབ་མཐའ་ཟེར་མཁན་པོ་ལུང་ནང་རིགས་པ་ག་ཟུག་ཞིག་གང་ང་དང་རང་ལ་དད་པ་འདྲེས་ས་ཅིག། དེ་ནས་དེ་ཁ་ནས་ཁོའི་ལུང་ནང་རིགས་པ་གཉིས་ཀའི་ནང་ནས་རྒྱབ་རྟེན་བཅོས་སེ་ཁྱོངས་སེ་རང་ངི་ག་ཟུག་ང་དང་འདོད་དོན་ཅིག་ག་ཟུག་ཞིག་སླེབས་པ་ནང་དེ་བས་ཨ་འོས་ལ་ཆ་ཅེས་མེད་མཁན་ཅིག་ག་དེ་ནས་གྲུབ་མཐའ་ཟེར་ཏེ་ཟེར་ར་ཀྱག་མོལ་ལ་ནོག་ཧ། སོང་པ་ས་ནས་ད་དོ་ལ་དེ་ང་དང་གྲུབ་མཐའ་ཁོ་རེ་ནང་ང་བཤད་མཁན་ནི་ ལུང་ནང་རིགས་པའི་དགོས་པ་ནང་རྒྱུ་མཚན་ཚང་མ་རང་ངི་བསམ་པ་ནང་མཉམ་པོ་མཐུན་ཏེ་ཡོད་མཁན་ཅིག་བསམ་པ་འགལ་ཏེ་ཡོད་མཁན་ཅིག་རིགས་ཤིག་ཡོང་ཆ་ཟེར་ནོག། དོ་ལ་གྲུབ་མཐའི་བློ་བསྒྱུར་བ་ཟེར་ཉན་ཆ་ཟེར་ནོག། རང་ངི་ག་ཟུག་ང་ཏང་ལུང་ནང་རིགས་པ་ལ་བརྟེན་ཏེ་བསམ་པ་དེ་བས་ན་མ་འགལ་མཁན་ཅིག་ཡ་དེ་ན་བསམ་པ་དེ་ནང་འབྲེལ་ཏེ་མ་ལུས་མཁན་ཅིག་ཡོང་ང་ཀྱག། དོ་ལ་གྲུབ་མཐའི་བློ་མ་བསྒྱུར་མཁན་པོ་གྱུར་ར་ནོག་ཟེར་ཏེ་ད་དེ་བོ་བཤད་ད་ནོག་ཧ་ལ་ལེ། ད་ང་ཏང་གྲུབ་མཐའ་བློ་བསྒྱུར་མཁན་པོ་ལ་ད་ན་ཁག་གཉིས་ཕེད་ཀྱག། ཀ་བོ་ཁེ་ད་ན་ཕྱི་རོལ་པའི་གྲུབ་མཐའ་ནང་ནང་པའི་གྲུབ་མཐའ་མོལ་ཏེ། ད་སོང་པ་ས་ན་ང་ཏང་དག་ས་དེ་གྲུབ་མཐའི་ན་ཚད་ཀུན་ག་ཟུག་ཞིག་ག་ཡོང་ངད་ཀྱག་ཟེར་ར་ཅིག། འོ་རང་རིག་པའི་ན་ཚད་པོ་མཐོ་བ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 ་དགོས་པ་རྒྱུ་མཚན་ཀུན་ཆེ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 ་ཡ་དོ་མ་ཚད་པའི་རང་ངི་རིག་པའི་དཔྱད་བསྡུར་བཏང་སྟེ་ཁྱེར་ར་ཅིག་ནང་དེ་བའི་ནང་ནས་རང་ད་ནི་ང་དགོས་པ་ནང་རྒྱུ་མཚན་ཚང་མ་མ་གཏིང་ཟབ་པོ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 ་ཆ་ཅེས་ཅན་པོ་ཁ་ནས་འགོ་འཛུགས་ཆ་ཀྱག། སོང་པ་ས་ན་དེ་ནི་མགོ་མ་མགོ་མ་ཁོ་རང་ད་གྲུབ་མཐའ་ཚང་མའི་ནང་ནས་མགོ་མ་བོ་དེ་ནི་ཕྱི་རོལ་པའི་གྲུབ་མཐའ་བཤད་དེ་ཀྱག། ཀ་བོ་ཕྱི་རོལ་པའི་གྲུབ་མཐའ་བོ་དེ་ནི་ནང་པའི་གྲུབ་མཐའི་སང་སྐྱོ་བ་རེ་གིན་པ་སང་དེ་བོ་ངན་ལ་བཤད་དེ་ཀྱག་ཧ་ལེ། ད་ཕྱི་རོལ་པའི་གྲུབ་མཐའི་ནང་ནས་ཡང་ད་ནི་ང་ཏང་ཁོ་རའི་ནང་ནས་ཡང་ཀ་བོ་ང་ཏང་ན་ཚད་སྐྱོ་བ་རིག་པོ་མང་ཆེ་རིག་པོ་སྔན་ལ་བཤད་དེ་ཀྱག། དེ་ཁ་ནས་དེ་ནི་ན་ཚད་མཐོ་བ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 ་ཡོང་སེ། དེ་ནི་ད་ང་ཏང་ཕྱི་རོལ་པའི་དེ་གྲུབ་མཐའི་ནང་ནས་རྩ་བའི་སྡེ་དྲུག་རྟོག་གེའི་སྡེ་ལྔ་མོལ་ལེན་ཅིག་ནང་འོ་ད་དེ་ཟུག་གི་དེ་ནི་ང་ཏང་ཕེས་ཏེ་ཡོང་ཀྱག་ཧ། དེ་གཉིས་ཀ་ཕེ་དགོས་ཤེས་པོ་ཁོ་རང་གཅིག་པོ་བསྟན་པ་ནང་སྟོན་པའི་ཁ་ནས་ཕེ་མོལ་ལེན་ཅིག་ན་ཡོང་སྟེ་ནོག་པ། ཅི་ཟེར་ན་ཅི་གཅིག་པོ་ཁོ་རའི་གཞི་ལམ་འབྲས་བུ་ཚང་མ་དེ་ན་ང་ཏང་བཤད་མཁན་ནི་སྟོན་པའི་ཐོག་པའི་ཁ་ནས་བཤད་དེ་ཀྱག། ཅི་གཅིག་པོ་གཞི་ལམ་འབྲས་བུ་འབྲས་གསུམ་མི་རྣམ་གཞག་ཞུ་ནོག་པ། ད་དོན་དག་པོ་ཁེ་ཏེ་ན་རྣམ་གཞག་ཟེར་ར་ཅིག་ནང་གཞི་ལམ་འབྲས་གསུམ་མི་སྐོར་པོ་ཟེར་མཁན་ཙོགས་སོང་ནོག་པ། དེ་བོ་ལྡེ་མོ་ཅོས་སེ་བཤད་དེ་ཡོད་མཁན་འོ་ད་དེ་བོ་ལ་དེ་ནི་ང་ཏང་བསྟན་པ་ཟེར་རིན་ཅིག་ནང་། སོང་པ་ས་ནས་ད་དེ་ཚོ་སྟོན་པ་ནང་བསྟན་པ་ནང་རགས་ཏེ་དེ་ནི་མུ་སྟེགས་པའི་ཀ་བོ་ང་ཏང་རྩ་བའི་སྡེ་དྲུག་རྟོག་གེའི་སྡེ་ལྔ་ཟེར་རིན་ཅིག་ནང་དེ་ཁ་ནས་ཕེས་སེ་ཁྱོངས་སེ་ནོག་ཧ། ད་དེ་ཁ་ནས་དེ་ནི་ང་ཏང་ནང་པ་སངས་རྒྱས་པའི་གྲུབ་མཐའི་སྐོར་ལ་སླེབས་པ་ཅིག་ནང་ད་ནང་པའི་གྲུབ་མཐའ་བོ་ལ་ང་ཏང་ཡིན་ན་ཟུག་གི་དེ་ནི་སྡེ་ཁག་བཞི་ཙམ་ཞིག་ག་ཕེ་ཡ་ནོག་ལེ། ཀ་བོ་ང་ཏང་མདོ་སྡེ་པ། བྱེ་བྲག་སྨྲ་བ། སེམས་ཙམ་པ། དབུ་མ་པ་ཞུས་ཏེ་འོ་ད་དེ་ཚོ་གི་ཕེས་ཏེ་ཁྱོང་ཡོད་ཀྱག། ད་དེ་བོ་ནང་ཡིན་ཅེས་པོ་ཁེ་ཏེ་ན་ད་རེས་སྔན་ལ་ཞུ་མཁན་ཚོ་བ་རིག་པའི་ན་ཚད་སྐྱོ་བ་རིག་ཡོད་མཁན་ཀུན་སྔན་ལ་བཤད་དིན་བཤད་དིན་ཅིག་ནང་ཡོང་སེ་དེ་ནི་ང་ཏང་རིག་པའི་ན་ཚད་ག་ཟུག་ང་ཏང་མཐོ་བ་རིག་ཡོད་མཁན་ཡང་ན་རིག་པའི་ན་ཚད་དྲག་པོ་ཡིན་མཁན་ཡང་ན་དགོས་པ་ནང་རྒྱུ་མཚན་ཀུན་ཙ་པིག་རིག་གཏིང་ཟབ་པ་རིག་སོང་སེ་བཤད་དེ་ཡོད་མཁན་ཚང་མ་དེ་ནི་ཀུ་ལེ་ཀུ་ལེ་ཡ་བཤད་དེ་ཀྱག། སོང་པ་ས་ན་མགོ་མ་ང་ཏང་རིག་པའི་ན་ཚད་སྐྱོ་མོ་ཡོད་མཁན་ཀུན་དེ་ནི་དགོས་པ་རྒྱུ་མཚན་ནང་རགས་ཏེ་རིག་པའི་ན་ཚད་མཐོ་བ་མཐོ་བ་མཐོ་བ་རིག་ཡོད་མཁན་ཀུན་ནི་ཟིལ་གྱིས་མནན་པ་ཡང་ན་དེ་ནི་དེ་བོ་ནི་ང་ཏང་སྔ་ནས་སྐྱོ་མོ་རིག་ཡོད་མཁན་ཀུན་རྟིང་མཇུག་པོ་ལ་མཐོ་བ་རིག་སླེབས་པ་སང་ཁོ་ང་ཏང་རྟིང་མཇུག་གི་རིག་པའི་ན་ཚད་མཐོན་པོ་ཡོད་མཁན་ཀུན་ནི་བཞག་སེ་སྔ་ནས་རིག་པོ་ཡང་ན་ང་ཏང་དམའ་མོ་ཆ་ཅེས་ཤུགས་ཆུང་ཆེན་ཆེན་ཅིག་ནང་ཡོང་ང་ཀྱག་ཧ། འོ་ད་དེ་ཟུག་གི་དེ་ནི་ང་ཏང་གྲུབ་མཐའ་ཟེར་མཁན་པོ་དེ་ཟུག་ག་ཡོང་ཅེས་ཅན་ཅིག་འགྱུར་ཡིན་ཀྱག་ཡིན་ན་ཟུག་གི། སོང་པ་ས་ན་ད་ང་ཏང་ཀུན་ད་ན་ད་གྲུབ་མཐའ་སློབ་སྦྱོང་ཅོ་ཡེ་ཟེར་ར་ཅིག་ནང་མཉམ་པོ་ཅི་འགྱུར་ཅེས་ཡིན་ནོག་ཟེར་ན། ད་ང་ཏང་ཨི་གྲུབ་མཐའི་དཔེ་ཆ་ཁོ་རང་ཁེ་ཏེ་ན་མགོ་མ་སངས་རྒྱས་སི་གསུངས་ཏེ་ཡོད་མཁན་ནི་དཔེ་ཆ་ཡིན་ནོག་མེན་ནི། ཨི་བོ་རང་ཐག་ཅོས་སེ་བཏང་མཁན་ནི་དཔེ་ཆ་མེན་ནོག། ཁུངས་མེད་མཁན་ལུང་མེད་མཁན་བརྒྱུད་པ་མེད་མཁན་དེ་ཟུག་གི་ཆོས་ཤིག་མ་ནི་མེན་ནོག་མོལ་ནོག། གཞན་དག་ང་ཏང་ཆོས་མ་སྣ་ཚོགས་སུ་ཡོང་ནོག། དཔེར་ན་ང་ཏང་བསྟན་བཅོས་སྣ་ཚོགས་སུ་ཡོང་ནོག། སོང་པ་ས་ན་དེ་ནི་ང་ཏང་བསྟན་བཅོས་ཁ་ཅིག་དེ་ཟུག་ཡོང་ནོག། ང་ཏང་བྱ་རོག་སོ་ཐག་གི་བསྟན་བཅོས་ཞུས་ཟིན་ཅིག་ནང་བྱ་རོག་ག་སོ་ཡོད་ད་ནོག་མེད་ད་ནོག་ཟེར་ཏེ་དེ་ལ་བརྟག་དཔྱད་བཏང་ཅེས་ཟེར་ཏེ་ནི་མ་ནི་བསྟན་བཅོས་པ་ཆེན་མོ་དེ་ཟུག་ང་ཏང་དེ་ནི་ང་ཏང་ཆུ་ཤིང་གི་བསྟན་བཅོས་ཟེར་ར་ཙོགས་ལ་དེ་ཟུག་མ་ནི་བསྟན་བཅོས་ཟེར་ནའང་སྣ་ཁ་མང་པོ་ཡོད་ཀྱག་པ། ཡིན་ནའང་འདི་བསྟན་བཅོས་པོ་དེ་ནི་སངས་རྒྱས་སི་གསུང་ང་མཛད་དེ་ཡོད་མཁན་ནི་མདོ་ དེ་ཟུག་ཞིག་ང་ཏང་རྒྱུད་ལ་ཁུངས་གཏུགས་སེ་འོ་ད་དེ་ཟུག་ཞིག་གི་རྒྱུད་དེ་ཡོང་མཁན་ནི་དེ་ནི་ང་ཏང་ཆོས་ཤིག་ཡིན་པ་སང་ན་འི་གྲུབ་མཐའ་ཟེར་མཁན་པོ་ཁོ་རང་གོ་མ་ན་མ་བྱིན་རླབས་ཅན་ནི་ཆོས་ཤིག་ཡིན་མཁན་པོ་ཧ་གོ་ཅེས་ཀྱི་ཧ་ལ་ལེ། གཉིས་པ་དེ་ནི་གྲུབ་མཐའ་ཁོ་རང་ཟེར་མཁན་པོ་ད་རེས་ལྟ་ག་ཞུ་མཁན་ཙོགས་ལ་ལུང་ནང་རིགས་པ་གཉིས་ཀ་ནང་རགས་ཏེ་ནི་ཁོ་རའི་སེམས་པའི་ནང་ག་ཟུག་ཐག་བཅད་ཅིག་ཆེ་དེ་ནས་ཨང་བ་ང་ཏང་ཡང་ཆ་ཉན་ཅེས་མེད་མཁན་ཙོགས་ཤིག་གྱུར་ར་ཅིག་ནང་འོ་དེ་བོ་ལ་དེ་ནི་གྲུབ་མཐའ་ཟེར་མཁན་པོ་གྱུར་རེད་ཀྱག། ད་དེ་ཙོགས་དེ་ནི་གྲུབ་མཐའ་ལ་དེ་ནི་ང་ཏང་གྲུབ་མཐའི་ནང་སློབ་སྦྱོང་ཅོ་མཁན། གྲུབ་མཐའ་སློབ་སྦྱོང་མ་ཅོ་མཁན། ཡ་གྲུབ་མཐའ་ན་མཉམ་པོ་འབྲེལ་ཡོད་མཁན། ཡ་གྲུབ་མཐའ་ན་མཉམ་པོ་འབྲེལ་མེད་མཁན། དེ་གྲུབ་མཐའ་ན་མཉམ་པོ་འབྲེལ་ཡོད་མཁན་པོ་ལའང་ཕྱི་རོལ་པ་ནང་ནང་པ་ཟེར་གཉིས་ཁྱོངས་སེ། དེ་ཕྱི་རོལ་པ་ལ་ཡང་ཁོ་རའི་ནང་ངོས་ནས་སྡེ་ཁག་མ་མི་འདྲ་བ་མང་པོ་ཕིང་ངེ་མཛད་དེ། རྟོག་གེ་སྡེ་ལྔ་ཟེར་ཙོགས། དེ་ནི་དེ་ཁ་ནས་ཁྱེར་ཏེ་ན་ནང་པ་རང་དེ་ནི་ང་ཏང་ཁག་བཞིའི་ནང་ཕེས་ཏེ་ཡོང་སེ་བ་ད། དེ་ཟུག་གི་ང་ཏང་གྲུབ་མཐའི་སྐོར་བོ་སྤྱི་ཡོངས་ནས་ཅོ་ན་ད་དེ་ཟུག་ཞིག་ང་རང་འདི་ཅག་ན་བཤད་མཁན་ཀུན་ཡིད་དུ་ཡོད་མཁན་ཅིག་མང་ཉུང་ཅིག་དེ་ཟུག་ཞིག་ཞུས་ཏེ་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།